ደለ ዲበ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብለትና ምን እሊ እንዴ እትሌና አክባር ለሰዓት እግል ንቀድም እግልኩም ቱ። ከእብ ርእስ አክባር እንበድር። 35ይት ዝክረት ዐመልየት ፈንቅል ምን ዮም 7 እስክ 9 ፌብርዋሪ እግል ትትዓየድ ቱ። እት አቅሊም ጋሽ ባርካ ወራታት መንገፎ እጅትማዕየት ሰኒ ልሰርገል ክም ሀላ ትሸርሐ። ቅስም ዓዳት ወርያደት አቅሊም ዐንሰበ ወራታቱ ለታይን መሐበር ጎማት ወዳ። እስራኤል ቀደም ክልኦት ወሬሕ ለትበጽሕ እትፋቅየት አብጠር ወዘብጥ ክምሰል ኬደት ሸርሐ። ሽዌደን እግል ዩክሬን ሐድ 1.2 ቢልዮን ዶላር ለትትዋገም ሰዳይት ክምሰል ወዴ አትአመረት። እስራኤል እብ ገበይ አሜሪካ ዲብ ዩክሬን ለትነድአ ሰዳይት ክምሰል ተዓብያ ተሐበራ። አክባር እብ ተፍሲል። 35ይት ዝክረት ዐመልየት ፈንቅል፣ ፈንቅል ሕርያን ራትዕ እባ ትብል ስቅራት ምን ዮም 7 እስክ 9 ፌብርዋሪ እብ ነያረት እግል ትትዓየድ እብ መዓወነት ሸዐብ፣ እዳረት አቅሊም፣ ቅስም ዓዳት ወርያደት፣ ልጃን ፈንቅል ወብዕዳም ሰብ ሽርከት ገብእ ለዐለ መዳሊት ተማ። ርኢሰት ልጅነት አዕያድ አቅሊም ቅብለት በሐር ቀያሕ አሰይዳ ዜነብ ዕመር እግል ኤሪና ዲበ ሀበተ ሐብሬ፣ ወራት ርያደት፣ ጅግረ አሚር ዓም፣ ጃኢዘት ፈንቅል፣ ሰሚናራት፣ ዕፌ ስወር ወአሽካል ዳሳት መዓያ ወብዕድ በርናምጅ ንዙም ክምሰል ሀለ አፍሀመት። ቃዐት ዕፌ ውዛራት ወቅዋት ድፋዕ እብ ደረሰ ካልአይት ደረጀት ለልትቀደም ዕፌ ፍጥር ወስናዐት፣ ቂሾት አጀኒት፣ ዕፌ ዓዳት ወዲብ ሸዋሬዕ ወለልትርኤ ዕፌ ታሪክ መዋሰላት በሐር ጀብሀት ሸዕብየት ተሕሪር ኤረትርያ ወዲብ ባልሖት ድግሽ ለረከዘ ሰሚናራት ክፋል ለበርናምጅ ክምሰልቱመ እብ ተውሳክ አትአመረት። ቤዝሐት ፈንቅል ለዘት አርዛቅ በሐር እብ ዋጅብ እግል ለአዳውሮ፣ እብ ዐውል ራቴዕ እብ ጅላብ ለገብእ ሐረካት ወሄራር ክምሰል ሀላ ወምን ዮም 9 ጃንዋሪ እንቡት ክምሰል ሀላ እንዴ ሐበረት ህዬ፣ ስካን ባጽዕመ ዳሳት እንዴ አታለው ክምሰል ለዐዩዱ አብርሀት። እምበል እሊ፣ ክል ሰነት እብ መናሰበት ዒድ ፈንቅል ለትትነዘም እድንያይ ፈደሬሽን አትሌቲክስ ኤረትርያ ለልአምራ ብድረት ሰር መራቶን ምፍጋር ጸሓይ አፍሪቃ፣ አትሌታት ኤረትርያ፣ ኬንያ፣ ኡጋንዳ ወግብለት ሱዳን ክምሰል ሻርኮ ዲባ፣ መጦሩ ህዬ ኩሉ ሸዐብ ለሻርክ ዲቡ ሰዓይ ናይ ሕበይ እግል ልግባእ ክምሰልቱመ ሐበረት። እት አቅሊም ጋሽ ባርካ እግል ሰዳይት ግድዓም እብ ዓመት ዓይላት ሹሀዳ ወምስኩናም ህዬ ፍንቲት ዐውል ዝያድ 12.5 ሚልዮን ናቅፋ ለልትዋገም ማል ወናይ መዋድ ዋንሓር ሰዳይት ክምሰል ገብአት ፈሬዕ ውዛረት ዐመር ወንገፎ እጅትማዕየት ሐበራ። ዲብ ዮም 30 ጃንዋሪ ዲበ ገብአ ተቅሪር ለሰርገለ ዲቡ በርናምጃት እብ መጆብ ለዐለ ተሐድያት ለአትቀደመ ዲቡ እጅትማዕ፣ ምን መዓያ ወሸቃለ መደኒን ወዲብ ካርጅ ለነብሮ መዋጥኒን ለተሀየበት ሰዳይት ለከስሰን ጀሃት ወዓይላት ክምሰል ካፈለት ሸርሐ። እሊ ክእነ ዲብ እንቱ ዝያድ 35.6 ሚልዮን ናቅፋ ሰዳይት ዓይላት ሹሀዳ ክምሰል ዳፍዐት፣ ዲብ ምዴርያት ፎርቶ ሳዋ፣ ጋሽ ለዓል ወገሉጅ ህዬ 522 ካሮ ክምሰል ተሀየበ አብርሀ። ናይ ዶሉ መስኡል ፈሬዕ አሰይድ ተስፋ ገብርኤል ገብረስላሴ እተ ሀበየ ሐብሬ፣ ዶር ጀሃት ሕኩመት ወመዓያት ዲበ ልሰርገል በርናምጅ ዐቢ ክምሰልቱ እንዴ ሐበረ፣ ለኢትዳፍዐት ሰለፍየት ሰዳይት ዓይላት ሹሀዳ ወግድዓም እብ ገበይ መዓያ ጅህድ ሰሪት ዐዋዲ ዴራይ፣ አደቃብ ወወራታት ልጃን ዕሪት ወሰሪት ዐዋዲ ዴራይ ወመዓያ ለአሳሰ ተረዶት አትሓደሮት ምስኩናም እተ ክምሰልሁመ፣ በርናምጅ አትሓደሮት ዲብ እለ ሰነት እለ ሕስር ዛይድ ለልትሀየቡ ክምሰልቱ አትአመረ። እት ሰዳይት መዋጥኒን ለአሰደ ተእሂል ምህናት ለትገብእ ሰዳይት ምጅተመዕ ህዬ እግል ትደረስ ወእበ ትነዘመት ገበይ እግል ትሰርገል ለአትፋቀለ ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ፣ ዐዋዲ ዴራይ እግል ልስረት ለገብእ በርናምጅ እብ ፍገሪት እግል ልትቀየስ ሰለፍየት ለትከስስ ድራሰት ወመታብዐት እግል ትግባእ እንዴ አትፋቀደ እዳራት ዶረን እግል ልቀድመ ትላከ። እት ደንጎባ ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ፣ ኩሉ ናይ ሕኩመት ወምን ሕኩመት በረ ላቱ አጅህዘት ለሸቄ ዲቡ፣ ዲብ ቃኑን ሽቅል ወሓድረት ሓለት ምስሉ ለገይስ አግቡይ መራቀበት እቡ እግል ሊጊስ፣ ፍገሪትለ ምን ወክድ ዲብ ወክድ ልሰርገል ለሀለ ወራታት ሰዳይት እብ ዋጅብ እግል ልትቀየም እንደ አትፋቀደት፣ ጠወሮት መቅደረት አዳም ሕስር ዛይድ ክምሰል ልትሀየበ አከደት። ቅስም ዓዳት ወርያደት አቅሊም ዐንሰበ ምስል ሰብ መቅደረት እዳረት እንደ ተዓወና፣ መካስብ፣ ድዕፍ፣ አብካት ወተሐድያት ናይለ ቅስም ለታይን መሐበር ጎማት ዲብ ዮም 29 ጃንዋሪ ነዘማ። ምን ሰነት 2025 እስክ ሰነት 2029 ለልትመደድ ናይ ሐምስ ሰነት ስታት እስትራተጂመ አፍገራ። ሙዲር ዓም ናይለ ቅስም አሰይድ ስራጅ ሐጂ ዲበ ለአስመዐ ከሊመት፣ ወራታት ቅስም ዓዳት ወርያደት ክፋል በርናምጅ ዐማር ክምሰልቱ እንደ ሐበራ፣ ዲብ ናይ ገሮብ ውርስ ዓዳት፣ ውርስ ዓዳት ረቂቅ ወዲብ ናይ ለመድ ወጥዉር ጅንስ ርያደት ለአትገብእ ህሌት ክስአት ረአስ ማል ለተአደምዕ እግል ትግባእ እብ ስታት እግል ልትከደም ክምሰል ወጅብ ሸርሐ። እታ እብ ሰብ ሽርከት ጀሃት ለሻረከው ዲብ መሐበር ጎማት ለሰርገለ በርናምጅ ለልትቃየስ ወለ ልትቀየም እግል ልግባእ እዳረት ወቅት ወአርዛቅ ክምሰልሁመ ቅየም ናይ ሽቅል ዲቡ ምህም ክምሰልቱመ በርሀ። መሻርከት ሐቆለ ወደወ ህድግ ኢሀለዮት ሜዛንየት ወመቅደረት አዳም ንዙም፣ ኢረኪብ መምሬሕ ሽቅል ዋዴሕ፣ ዐደም ድራሰት ወተእሂል፣ ሕዳን ዲብ ርያደት ለሻርከ አዋልድ አንሳት ዲብ ክሉ መጃላት ርያደት እተ ክምሰልሁመ፣ ኢመወጠይ ብንየት ተሕትየት ርያደት አግደ ተሐድያት ሰበት ቱ፣ ዝያድ ሕስር እግል ልትሀየቡ ትፋነው። እት ደንጎበ ህዬ እብ ደረጀት አቅሊም ለሀለ አብካት ዲብ ወግም ለአተ ምስዳራት እግል ልትነሳእ ወለሳዌ ጅግረ ርያደት እግል ትግበእ ህዬ እተ ክምሰልሁመ እብ ደረጀት አቅሊም ናይ ርያደት ወዓዳት ፍረቅ እግል ልትአሰስ እግል ልትከደም ለልብል ረአይ ቀደመው። ሸዐብ ዲብ ወራታት ዐማር ምዴርየት ዐዲ ቀይሕ ማሉ ወነሐሩ እንደ አትመቃርሐ ሰርጉሉ ለሀለ በርናምጃት እትለ ሰነት እለ እበ ትነዘመት ገበይ እግል ልትከደም እቱ ክምሰልቱ፣ ዲብ ዮም 28 ጃንዋሪ ዲበ ገብአ ወካይል 21 እዳረት ደዋይሕ ለሻረከው ዲቡ እጅትማዕ ተሐበራ። እት ሰነት 2024 ዲብ ሕፍዘት ማይ ወትርበት አሳናይ አግቡይ፣ አሳናይ አሽራም ወጀሪፋት፣ አትናያት ደረሰ ፈዳብያም፣ ደረስ ሰዳይት ዓይላት ሹሀዳ፣ ሽቅል ዐመሲ ለጸንሐ ዲቡ አቅሳም፣ እተ ክምሰልሁመ አትናያት ሙደርሲን ወብዕዳም ሸቃላ ለረከዘ ሽቅል ክምሰል ሰርገለ ለሐበረ መመቅርሓይ ሽቅል ናይለ ምዴርየት አሰይድ ኪሮስ ገብረማርያም፣ ዲብ እለ ሰነት እለ እበ ደቀበት እግል ልተላሌ ትፋና። ሙሽተርከት እብ ጀሀቶም ዲብ ወቅት ሸዐግ ወሐርስ ትራክተራት ዲብ ወክድ እግል ልምጻሆም መዐደይ ቀላይ ባንደ ሄኒ እግል ልሸቄ ጠልበው። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ዲብ ሀበያ ከሊመት ካቲማ፣ ዶር ወመሻረከት ሸዐብ ዲብ ሰርገላ በርናምጃት እንደ ሐመዳ ዲብ እለ ሰነት ሐዳስ ከደማት ማይ ሲቶ እግል ልትአከድ ለአትበገሰ መሽሮዕ እግል ልትመም፣ ሸቅየት ወአሳናይ ከዛናት እምበኳካት ወከሌብ ለአለበን መዳርስ እግል ልሸቄ ምነ አግደ በርናምጅ ክምሰልቱ አብርሃ። ሙዲር ምዴርየት ዐዲ ቀይሕ 21 እዳረት ደዋይሕ ለ100 ድጌ ለአትከምክም ዲብ ገብእ ዝያድ 60,000 ሸዐብ ነብር ዲባ። እት ምዴርየት ገልዐሎ እዳረት ደዋይሕ በርዶሊ መሻረከት አንሳት ዲብ ዐግሎ ተዕሊም እግል ትደቀብ እበ ትወቀለት እግል ልትከደም ሊከት ቀደመት። ሙዲር መድረሰት መአንብታይት ወምግባይት ደረጀት በርዶሊ እስታዝ ዐብዱ አሕመድ እግል ኤሪና ዲብ ሀበየ ሐብሬ፣ ዲበ እዳረት ደዋይሕ መሻረከት ደረሰ እብ ዓመት ናይ አንሳት ህዬ ፍንቲት ዲብ መአንብታይት ለተአትናይት ምንማታ፣ ዲብ ምግባይት ደረጀት ላኪን ክመ ልትሐዜ ትሄርር ክምሰል ኢህሌት ሸርሐ። ሪም ምድር ወህዳይ ስነት አዳም ለኢባጽሐያ ዐደም ሕስር ምን አግደ ተሐድያት ክምሰልቱ እንደ ሐበራ፣ እበ ገብእ ለሀለ አትፋዝዖት መሻረከት ደረሳ ተዐቤ ክምሰል ህሌትመ አፍሀማ። እስታዝ ዐብዱ ዲብ ደንጎበ ሄራር ተዕሊም ዲበ ትትሐዜ ደረጀት እግል ልብጸሕ ጅህድ ሕበር ክምሰል ለአትሐዜመ ሸርሐ። ከሓይሳም ወሓይሳት መተቅብላትና፣ እስክ እለ ለታብዐኩሙ አክባር ቀበት ዐድ ቱ ለዐላ፣ ሐቆለ መትዐደይት ዲብ አክባር ካርጅ እግል ንትዓደይ። እስራኤል ቀደም ክልኦት ወሬሕ ለአትባጽሐት እትፋቅየት አብደረሆት ዘብጥ ከይዳ ክምሰል ህሌት ሐረከት ሕዝቡላህ ሸኬት። ለሐረከት እሊ ለሸርሐት እስራኤል ዲብ ዮም 30 ጃንዋሪ ምስል ሶርያ ዲበ ልትሓደድ ድዋራት ዐዳ ህጁም ጥያራት ክምሰል ወዴት ሐቆለ አትዐገበት ወሐሜት ቱ። እበ ለክፍ ዲብ አዳም ወማል ከሳር ክምሰል ጀሬት ለአሸርሐ ሕዝብላህ በሊስ እግል ተሀብቱ ሕዝርት ህሌት። ምን ሐርስ እሊ፣ ምስለ ዐድ ለዐለ ደግሽ እስራኤል ወልብናን እግል ልትኬለም ክምሰል ቀድር መታቅብለት ለሐብሮ። እስራኤል ለዲብ ግርበት ወርሕ ኖቨምበር ሰነት 2024 ለአትባጽሐት እትፋቅየት አብጠሮት ዘብጥ ከይዳ ክምሰል ጸንሐትመ ተቃሪር ለአፍህም። ለዐድ ምን ወርሕ ኦክቶበር ሰነት 2023 ዲብ ልብናን እበ ትወድዩ ለህሌት ህጁማት ዝያድ 4000 ውላድ ልብናን ልትቀተሎ እት ህለው፣ ዝያድ 16,000 ጃርሐው ወሐድ ኦሮት ሚልዮን ህዬ ሸዕተረው። ሽዌደን እግል ዩክረይን 1.2 ቢልዮን ዶላር ለልትዋገም ሰዳይት ዐስከርየት ክምሰል ወዴ አትአመረት። እላ ሚሳልያት ወሰዋጌን ለአለበን ጥያራት ወብዕድ ሙፈጀራት ለአትከምክም ሰዳይት ዐስከርየት ዲበ መጽአ ውርሓት ዲብ ዩክሬን ክምሰል ትነድአ ውዛረት ድፋዕ ናይለ ዐድ ሐበረት። እለ ሰዳይት ሐዳስ ሽዌደን ዲብ ሐቴ ኢነት ዲብ ዩክሬን ምነ ነድአተ ሰዳይት ለዐቤት ክምሰልተ ተቃሪር ለአፍህም። እት መአንበት ሰነት 2024 ነፈር ኔቶ ለገብአ ሽዌደን እግል ዩክሬን እብ ዓመት 5.6 ቢልዮን ዶላር ለትትዋገም ሰዳይት ዐስከርየት ክምሰል ወዴት እግላ ልትሀደግ። ለዐድ እግል ዩክሬን ወድያ ለህሌት ሰዳይት ዐስከርየት እበ ትወቀለት ክም ተአተላልያመ ተሐብር። ሰዳይት ዐስከርየት ድወል ምውዳቅ ጸሓይ ምነ ሐርብ ዩክሬን ለኬልም አግደ አስባብ ክምሰልተ ልትአመር። አዜማ ምን ዩክሬን ወድወል ብዕድ እንዴ ይንፈግር፣ እስራኤል ሚሳይላት ለአሌሌ ወላ ለአነድድ ሐድ ሰዐ አጽዋር እብ ገበይ አሜሪካ ዲብ ዩክሬን ክምሰል ለአከት ዔማታት አክባር ሐበረያ። ለሚሳይላት ዲብ ፖላንድ ክምሰል ትለአካ ምኑ ህዬ እስክ ዩክሬን ክምሰል ልትዐደ ተአመረ። እሊ ሐርብ ዩክሬን ዲብ ወርሕ ፌብርዋሪ ሰነት 2022 ምን ለአነብት ወሐር እስራኤል እግል ለዐድ ለወዴተ ለዐቤት ሰዳይት ክምሰልታመ ተሐበረ። ሕኩመት ሩስያ ወእስራኤል እግል ዩክሬን ለወድያ ሰዳይት መሻክል ስያሰት ክምሰል ወዴ ተሐዝር ጻንሐታ። ሐርብ ዩክሬን ዲብ ሩስያ ወዩክሬን ሌጠ እንዴ ኢገብእ ዲብ ድወል ምውዳቅ ጸሓይመ መሻክል እቅትሳድ ወከሳር ማል ለአጀሬ ክምሰል ሀለ ተቃሪር ለአፍህም። ካገድም ሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንዴ ደገምና ግንሳረሕ ምንኩም። 35ይት ዝክረት ዐመልየት ፈንቅል ምን ዮም 7 እስክ 9 ፌብርዋሪ እግል ትትዓየድ ቱ። እት አቅሊም ጋሽ ባርካ ወራታት መንገፎ እጅትማዕየት ሰኒ ክምሰል ሰርገለ ሸርሐ። ቅስም ዓዳት ወርያደት አቅሊም ዐንሰባ ወራታቱ ለታይን መሐበር ጎማት ወዳ። እስራኤል ቀደም ክልኦት ወርሕ ለአትባጽሐት እትፋቅየት አብጠሮት ዘብጥ ከይደ ክም ህሌት ሕዝቡላህ አትዐገባ። ሽዌደን እግል ዩክሬን 1.2 ቢልዮን ዶላር ለትትዋገም ሰዳይት ዐስከርየት ክም ወዳ ተአመረት። ወእስራኤል እብ ገበይ አሜሪካ ዲብ ዩክሬን ለትልእካ ሰዳይት ክምሰል ወስካ አትአመረት። ከግድም ሓይሳም ወሓይሳት መታቅብለትና ለእግል ዮም ዱሉይ ዐለ አክባር እትላ ትምማም ህሌነ። ምስለ ተሌ በራምጃትና ወቅት በኪት ወስዒድ ንተምኔ።